DJ Abbas Remix. DJ Abbas Remix. ହାୟ, ମୋର ପିଣ୍ଡା ସରିଗଲା ରେ। ଏ ବନ୍ଦ କନାର ବାଲୁ ସେ ନଇଲା। ଭଡ଼ଙ୍ଗ ଭଡ଼ଙ୍ଗ ଚାଲ ରେ ମୋର ବଣ୍ଡିଆ ବାଲୁ। ପୋଲକା ଭିତରେ ଅଲୁ। ମରିଗଲୁ ଏମାନେ ଟାମଡି, ଟାମଡି। ସକାଳ ପାଇସି। ତାକିଗଲା ମାରନା। ୟା। ମରିଗଲୁ କି ନାଇଁ ରେ? ଜୁହାର ବାବୁ, ମାରନ ବାବୁ, ନାନାର କାତାର ନାୟକ ବାବୁ, ନାନା ମାତର ଲୋକଟା ପୁସ୍କାଇ ଖାଉ। ୟା। ଏ, ଆଇ। ଏ, ଆଇ, ଜୁହାର ଆଇ, ମଝିର କପାଟ ନାଇଁ। ବଡ଼ ଦାନ୍ଦା ରେ, ମୋର ମାରନ। ଏ ବନ୍ଦ କନା ଜନବାର ଦେଖିଲେ ଆମର ଲୋକ ବାକେ କା। ୟା ଦେ, ଏଇ, ବକୁଆ। ଆ ଦେ, ଆ ଦେ, ଦେଖ, ଦେଖ। ୟା। ଏ ଲାଲ ଗୋଲାପି, ଲାଲ ଗୋଲାପି, ମସ୍ତ ଦିଶୁଚ। ମାରନ ଏକ ନମ୍ବର। ଏ ଲାଲ ଗୋଲାପି, ଲାଲ ଗୋଲାପି, ମସ୍ତ ଦିଶୁଚ। ଟୁରକିନା ପାଦି ଦେଇ ଲେପଟି ଦେଉଚ। ମରିଗଲୁ କି ନାଇଁ? ଇଟା କାଇ ମାରଦା? ଏ ଆକାଶେ ଗଲା ଉଡ଼ାଜାହାଜ, ତଲକେ ମଟର ଗାଡ଼ି। ପିପି। ଏ ଆକାଶେ ଗଲା ଉଡ଼ାଜାହାଜ, ତଲକେ ମଟର ଗାଡ଼ି। କେନ୍ତା ଟୁକି ମନ ବସି ଦେଲା, ହାଁ ପାଡ଼ି, ହାଁ ପାଡ଼ି। ସତ କଥା ତୋରିକେ। ଆରେ, ମାରନ ପେଟ ଦୁଖଲା ରେ। କେତେ ଗେଲେ କା? ଏ ଟିପୁରୁ ଟିପୁରୁ ମାରଲା ପାନି, ଭୁଇଁ ଭିଜେ ନାଇଁ। ଏ ଟିପୁରୁ ଟିପୁରୁ ମାରଲା ପାନି, ଭୁଇଁ ଭିଜେ ନାଇଁ। ନା, ନା। ବନ୍ଦ କନାର ଟୋକି ମନକେ ସିଙ୍ଗାନ ଚାଡ଼େ ନାଇଁ। ମାରନ ରେ ଦାନ୍ଦା। ଏ ଜିରି ଜିରି ମାରଲା ପାନି, ଗୁଣ୍ଡି ଚାବେ ନାଇଁ। ନା ଚାବତେ ନା। ଏ ଜିରି ଜିରି ମାରଲେ ପାନି ଗୁଣ୍ଡି ଚାବତ ନାଇଁ। ବନ୍ଦ କନାର ଟକି ମନ ଚୁଚଇ ଅଗ୍ନି ମୁଣ୍ଡି। ନାଇଁ, ପେର ପିଟାଇଲି। ଆଇ ତର ଖାଇ। ଯାଦେ, ଆମର ମାମାର ବେଟି ମନାର ଆଚତ ରେ, ଦେଖି ଦେଖ। ଏ ବନ୍ଦ କନାନି ମାମାର ବେଟି ଟେରେ ହସ ପରା ଇଣ୍ଡା। ଏ ବନ୍ଦ କନାନି ମାମାର ବେଟି ଟେରେ ହସ ପରା ଇଣ୍ଡା। ବନ୍ଦ କନାର ବୋଉ ମନର ଗଜିଆ ଗଜିଆ ଫିଣ୍ଡା। ହାୟ ରେ ମାରନ। ନା ପାରିବି ରେ ମୁଇଁ ମାରନ। ନାଇଁ, ପାୱାର ସରି ଆଇଲା। ନାଇଁ, ନାଇଁ, ମାର। ମାର ରେ, ମାର ତ। ମାର। ମାର ବେ। ମାର, ତୁଇ ଏକା ଗୋଟେ ମାର, ମାର, ନାଇଁ ନି ବେ ମୋର ଲଗେ ଆରି। ତୋର ପେର ତ ନାଇଁ, ଶେଷ ହେଲା ସେ। ଏ, ଛାଡ଼ କଥା, ମାର କରି, ମାର ଗୋଟେ ସିନ୍ଧି। ଇଟା ଖାଇବି ସିନ୍ଧି। ମାର ବେ ଗୋଟେ ହିନ୍ଦି, ଇଟା ଖାଇବି ସିନ୍ଧି ବାଲିନି। ଏ, ସିନ୍ଧି ଗୀତ ଗୋଟେ ମାର। ମାରବି? ହଁ। ବସ୍ତର ବାଟରେ କି? ମାର। ଏ ଗୋରି ଗୋରି ମୁକୁଡ଼ାକେ କାଲା କାଲା ଚଷମା। ହଁ। ଏ ଗୋରି ଗୋରି ମୁକୁଡ଼ାକେ କାଲା କାଲା ଚଷମା। ଯେତକି ସଇଲା ଟକି ମନକେ ପିଣ୍ଡା ବାଟେ ଖିଚମା। ଏ ରେ ବକୁଆ। ଅପରାବର ବୁଲଲୁ ରେ ଆମେ। ହେଁ? କେନେ ବାରଲୁ ଏତେ ନାଇଁ ଜାନି। ଚାଉଲ କା, ଚାଉଲ କାଜେ। ହଁ, ଚାଉଲ କାଜେ ଆଇଲୁ, ତୋର ମା ଏଜି ଆର ସାଟା ପାଟାଟେ ମାର। ନାଇଁ ରେ, ମୁଇଁ ନାନଲାର ବକୁଆ। ନାନଲା ଦେ। ନାଇଁ, ମାରନ ବିଶ୍ୱାସ କର, ନାନଲାର। ସାଲି କେଟାଇଲି ଆଚିସ ଗା। ହେଁ? ମୋରଟା ସିନା ନାଇଁ। ମୋରଟା ସିନା ଗାଲା ଆଚେ। ତୋର ଦେଖ, ତୋର ବାଇଲେ କେଟଲା ବୋଲେ ରଖିଆ ନାଇଁ ଦେଖ। ମୋର ବାଇଲେ ନି ଆଏ, ଗାଲା ଆଚେ। ମୁଇଁ ନାନଲାର, ମୁକେ ନି ଆଏ ମାଇଜି ମା। ଆଇଟା ନାଇଁ। ନାଇଁ, ନାଇଁ, ମାର ନାଇଁ। ଏ ଦେଖ, ଅଲପ ରା ମୁଇଁ ସୁସୁ ଯାଇ ଆଇବି ବେ। ଲାଗାଇ ଦେବି ଗୋଟେ ସମାନ ଚିମକ ନାଇଁ, 3 ଦିନ ଯାକ ଝାଡ଼ା ବସକେ ନା ପାରି। ରା ମାର, ମୁଇଁ ଏବେ ପଲେଇ ଆଇବି ତ, ରୋ ରୋ ପାଟାକ ସେ ବାହାରି ଆଇବି। ଚନିକି ଲଗା ପବନ ଦୁକା ଦୁକି ହେଉ। ଆରେ। ଏବେ ଆଇବି ରେ ବାବୁ। ନାଇଁ। ଏ ପିଲାମନ, ତମର ବଡୁକୁ ଦେଖଲାସ କି? ଦେଖଲାସ? ଦେଖନି, ସକାଲ ଗଲା ସେ ଦେଖନି, ଚଉଲ କାଜେ ପଠେଇ ଦେଖ, ସକାଲ ହେଲେ ନାଇଁ ଆସେ ଘରେ। ଚେରଗୁ, ଏ ଚେରଗୁ। ମରେଲା। କୋନ ହେ ଚିଙ୍ଗଡ଼ି ଗଲା? ଜରକା ବାଟଲେ। କାଇଟା? ଜରକା ବାଟଲେ କୋନ ହେ ଚିଙ୍ଗଡ଼ି ଗଲା? ଆଏ ଜରକା ବାଟଲେ। କୋନ କୋନ ରାସ? ବିଲେଇ ଡଗେଇ ପଲାଇଲା ରେ। ବିଲାଇ ଆଇ? କୋନତିର ବିଲାଇ? ଆଇ, ଡୁଙ୍ଗରି ଗୁଡ଼ାର କାଲିଆ ବିଲାଇ। ଡୁଙ୍ଗରି ଗୁଡ଼ାର ମନେ ତ କାଇଟା କାଜ ପଠାଇ ରଲି ମୁଇଁ? ଇଏ, ବୁଦ। ଓଇ। ଆଇଲୁସ୍ କି ରେ? ଆଇଲି ନି ଗା, ଚଉଲ କାଜ ପଠାଇଲି କେ ତୋକେ? ଚଉଲ କାଜ ପଠାଇଲିସ୍ ରେ, ଆଇଲି ଆଛି। ଇଟା ତ କାଇଟା କରବିଛି, ନେସ୍ତିଆ ବସ ବୁଡ଼ା। ସକାଳ ବେଲା ପଠାଇଲି ତୋକେ ଚଉଲ କାଜେ। ଚାଉଲ। ଏବେଲେ ଚଉଲ କାଇଲେ ଗଲା? କାଇଟା ବୋଲଲିସ୍, ଚାଉଲ ବୋଲଲିସ୍? ଓଇ। ଜନ ପ୍ରକାର ବିଡ଼ା ଚତରେ ମାରନ ପଞ୍ଚାୟତି। କାଇ ଲଗ ବିଡ଼ା ଆଛେ, ସବୁ ଲୋକ ଏବାର ଚଉଲ ଆନବେ ଛେ। ଓରେ ସବୁ ଲୋକ ଆନଲେ ମୋରଟା ତଲେ ପଡ଼ିଗଲା ଆଛେ କି ନାଇଁ? ହଁ। ତଲେ ପଡ଼ିଗଲା ଆଛେ ମନେ? ହଁ। ଚଉଲ ପଇସା ଦେନି। ଚଉଲ ପଇସା? ଓଇ। ଚଉଲ ପଇସା ମୁଲେ ମାରି। ବାଗି ଦେବା ଦେ, ବଉଆ ମାଣ୍ଡା ବାଗି ଦେଲା ଆଛେ। କାଇଟା ବୋଲୁଛି? ଦେ କାଇ? ନାଇଁ ବୋଲେ, ଚଉଲ ପଇସା ବୋଲେ, କାଇଟା ବୋଲେ ରେ, ମାର ନେ ଦେ। ଆମର ସେ ସାଡୁ ମନ ଆଇଲେ କି ନାଇଁ? ମିଶିକରି ମାରିଦେଲୁ ମନ୍ଦାରି। ତୁଇ ତ ମାତ୍ରି ବସ ବୁଢା, ଏନ୍ତି ଦିନ ଗୁଲା ଖାଇତେ ରାର ଡୁଲଗି ଡୁଲଗି ରା। ହେଲା ରେ। ଚଉଲ ପଇସା ଦେନି। ନାଇଁ, ଆଛେ, ସେ ତ ପଞ୍ଚାୟତ ଲାଗେ ଦେଲି ଆସି ରେ। ପଞ୍ଚାୟତ ନେ ଦେଲି। ହଁ, ମୋର ତୋରଟା ଖାଇଲି, ତୋରଟା ନା ଖାଇ। କାଇ ଲାଗି ନେଲି ସାଇ ଚଉଲ ପଇସା କ। ମୁଇଁ କହିବି ଆଛି, ସେବକକେ ଦେଲି ଆଛି। ହଁ। ସେବକକେ ଦେଲିଛି? ହଁ। ସେବକ ବୋଲଲେ ଦେ, ଏସେ ବି ନା, ମାରା ନା। ମୁଁ କାଇଟା ବୋଲଲେ, ବୁଝଲି ସା। ଚଉଲ ଆନବାଟା ଆନବି ବେ। ଆନବି ଛି? ହଁ। ସବୁ ଲୋକ ଆନବେ ଛେ ବାଟେ, ରାନ୍ଧବା କାଜ ନି ଆଇ ବାଟେ। ଏ ଦେ ଆମର ସଜଫୁନ୍ଦି ଗାଲା। ଚେରଗୋ। ଏ ଚେରଗୋ। ଦେଇ ଦେ, କୋନ ଆଇଲା ଲେ? ଏ ଚେରଗୋ। ହଁ। କେନ୍ତା କରବି ଚିଜ? ମାରଲିସ୍ କାଇ ମାଡ? ଏ ଦେ। ହଁ। ମୋରଟା କେଟାଇଲି 2 ମାସରଟା। ଦେଖ ରେ, ପେଟି ବାଟ କଚକ ଭାଇ। ମୁର୍ରାଇଲା ରେ। ବଢିଆ ଲାଗଲା ନି? ହଁ, ନା, ବଢିଆ ଲାଗଲା। ଏ ଚେରଗୋ। କେସିଓ ମାର ପନ, ମୁଇଁ ବାଜା ବାଜାଇବି। ମୁର୍ରି ଫୁକବି କି? ଟାନା ଗୁଡୁ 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 ଢାଇ। ବାଲି ବଜାର ମା ବନେଇ ଦେବୁ ବେ। ଆଜି ମୋର ଦେହ ନାଇଁ କେଲା କାଇ। ଏଇ। ଏଇ, ହଁ। କାଇଟା? ଚାଉଲ କାଜେ ଯା ପନେ, ୟାତେ ମୋର ଚାଉଲ ଆନଲି ବେ 2 ମାସରଟା। ଦେଖିଲି, ସତବନ୍ଦି ଆନଲା ବେ। ମାରନ ବୋଉ। ସକାଳ ପଠେଇଲି ତୋକେ, ଏବେଲେ ଚଉଲ ନାଇଁ ଆନି। ଏ ଦେ, 2 ମାସ ଦେଖି ଦେ। ତୋର କାରଡକେ। ସତବନ୍ଦିର ଗୁକେ କାଇ ବାଟେ। ଇନାସ୍ତିଆ। ସତେ ରେ ମାରନ। ବଡ ମୁଟ, ତୋକେ ଇତି ଆନବା କାଜ ପାବଲା ଆଛେ। ଏ, କାଇଟା ବୁଜୁର ପାଥରେ ବାଚି? ଚାଉଲ ନାଇଁ ନେଲା ବୋଲତେ, ସାଙ୍ଗି ଦେବି ବଲତି ବା ଟୋଲଲି ନା। ସାଙ୍ଗବା କାଜ ଆଇଲା ଆଛେ, ମୋର ମାଇଜି ଆଛେ, ଭକୁଆ। ତୋର ମାଇଜି ଆଛେ। ମୋର ପଇସା। ଚେରଗୋ! ଆଚ୍ଛା, ତୋର ମାଇଜି ଡାକିছে। କାଇଟା ବୁଜୁର ପାଥରେ ବାଚି ବାଟେ? କିଛି ନାଇଁ, ଏ 2 ମାସର ଲା ଚାଉଲ ଦେବେ, ଆଚ୍ଛା, ଚାଉଲ କା ଯାଅ ତୁନ ବଲବି ଛେ, କାରଣ 2 ମାସ ଦେବେ ଛେ? 2 ମାସର ଲା କାଇ ମୋରଟା ଜକଲି ବେ, ମାଇଜିଟାର ମୋରଟା 2 ମାସ। ଏ ଚେରଗୋ। ହଁ। ଦେଖିଲି, ଚଉଲ ଆନକେ ଯିବି। ତୁଇ ୟା ଦେ, ତୋର ମୋଟର ଇଧର ରେ ପଟାପଟ ଯା। ବୁଆ ଦେ ସଲ। କାଇ ବାଟେ, କାଇ ସେ ବକୁଆ ବାଟା ମୋର 100 ଟଙ୍କା କୁଟ କୁଟା ଓନେ ଗେବଲୁସ। ୟା ଦେ ବାଟେ। ହଁ। ଲାଗ ରେ। ତୋର ପିଲାକ ଦେ କୁରକୁରିକେ। ଏ ଚେରଗୋ, କାଇଟା ବୁଜୁର ପାସରେ ବାଚିସ୍? ଦେଖିଲି, ସବୁ ଲୋକ ଆନବେ ଚଉଲ ମନ। ନୁହେଁ ରେ ସେଟା। ଏ ଦେ, ମୁଇଁ ଏବେ ବାହାରବି କି ନା ଯିବି ବେ? ଏ ନାଇଁ, ପଇସା ଦେନି। ପଇସା ଦେଲି ଆଛି ବୋଲଲି କାଇ ରେ, କେତେଥର କହିବି? କାଇ ଲାଗି ପଇସା ଦେଲଛି? ହଁ। କାଇ ଲାଗି ପଇସା ଦେଲି ଆଛି? ଏ ଦେ, ଯୋ। ବିତି ସାଦା ଝଗଡ଼ା କଲେ ତେରେଲେ ନାଇଁ, ପଟାପଟ ଲାଗି ଚାଉଲ ଧରି ଆଇବୁ। ଜୁ ଦେବେ। ହଁ, ସଡ଼କା ଯ। ଧର ସେଟା ଧର। ଧର। ଯ।